ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለፍ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ወለት ዐጄ ግርም ተ ወላሊ ፈትያ፣ ኢትሕመውኒ እብ ሕላይ ግሩም ኩሉ ወልሐዝያ። ወለት ዐጄ ግርም ተ ወላሊ ፈትያ፣ ኢትሕመውኒ እብ ሕላይ ግሩም ኩሉ ወልሐዝያ። ወለተዐጅብ ግርምተ ወናልድ ፈትያ። ኢትሕመውኒ ዲብ ሕላይ ግሩም ኩሉ ሕልያ። ወለተዐጅብ ግርምተ ወናልድ ፈትያ። ኢትሕመውኒ ዲብ ሕላይ ግሩም ኩሉ ሕልያ። ወለተዐጅብ ግርምተ ወናልድ ፈትያ። ኢትሕመውኒ ዲብ ሕላይ። ገዳባ አይመስል፣ ገዳባ ቡን አይመስል። ላሎ፣ ላሎ፣ ዲሞሌ፣ ሰሊም ብይትን ትሰሌ ወዕለት። ዱለት ኢበለኪ ምጀው መደት፣ ቀጣን ኢበለኪ ምሰሰለት። አባክም ተልባና እላ ወለት፣ ፖሊስ ከተመየ ወሰለት። ስጋት ቡራይቱ፣ ጀባ ቡራይቱ፣ ጀባ ቡራይቱ። ስጋት ቡራይቱ። አየ ባላላ ጋድም ምርጌና፣ ሕሙማም ሕና ወዳዌና፣ ባትያም ህሌና ክሬና፣ ዐዳ ዲብ አስመራ ወትከሬና፣ ካም ብሽታቶ ዲቡ ወተዐዴና፣ እቼ ወትንቼ ክሬና፣ ብድር በዲር ሐለቴ ከቤና፣ ስጋት ቡራይቱ፣ ጀባ ቡራይቱ። ስጋት ቡራይቱ፣ ስጋት ቡራይቱ። አየ ባላላ ጀሳሰላ፣ ወይም ጀሊላ ይተአመራ፣ ዳልኪት ሐልፈተኒ ብዳንደላ፣ ወለት ብሌን እዲዋ ሐጀላ፣ ስልም ዲባ እግል የፋት ነስመራ፣ ክሉ መጣከረን ወአስመራ፣ ስጋት መዳምዬ ይተአመራ፣ ስጋት ቡራይቱ፣ ጀባ ቡራይቱ፣ ስጋት ቡራይቱ፣ ስጋት ቡራይቱ። አየ ባላሎ ወለት ከረኒ፣ ጃለ ዕሙር ብታ ወለበኒ፣ ስካብ ላሊ ወምል ከለተኒ፣ ሕሙም ምን ለኮ ዳወኒ፣ ሕቼ ወትነቼ መጠተኒ፣ ፍቲ በደት የምትርከኒ፣ ስጋት ቡራይቱ፣ ጀባ ቡራይቱ፣ ጀባ ቡራይቱ። አገለ ሐጥረላው ገለ በከ፣ በክን ልባቲ ከደንበቴ፣ ብዝን ሰቦላ ወንትመቼ፣ አጋት አስመር አጂራት ወዴ፣ ዶቢነቲ ትልዓደት ሐዜ፣ አሲር ባንገባ ካግል ይሰቴ፣ እይትበላከኮ ይሰቴ፣ እይትበላከኮ ይበኬ፣ ካመች ከሪነ ዐዳት እቴ፣ ስጋት ቡራይቱ፣ ጀባ ቡራይቱ፣ ስጋት ቡራይቱ፣ ስጋት ቡራይቱ። አባሩን ታየ ዲበ ገበታ፣ አለሚ ቀልቤኒ ልብዬ በዳ፣ አጃበ አየት ጀላቢ ደዳ፣ አርባ ብተው እለ ምምክን በዳ፣ ያመ ወለት ሐበሽ ልብዬ በዳ፣ ስጋት ቡራይቱ። ቡራይቱ፣ ስጋት ቡራይቱ፣ ስጋቱ። ንጣብ መሬት ይኹን ማኾ ሓመድና፣ ኣሕሊፍና ኣይንህብን ንጣብ ማይ ባሕርና። ስለዚ ድማዩ ተሰኪምናዮ ብረት፣ መስዋእቲ ከፊልና ዕርቡን ናይ ሓርነት። ሓማሴን ሰራዬ ኮለጉዛይ ደንከል፣ ሓማሴን ሰራዬ ኮለጉዛይ ደንከል፣ መምሃር ሰንሒት ባርካ ጋሽ ኩሉ ምስ ሳሕል፣ ንዑ ንተኣከብ ጉዳይና ነዕልል። ድምፅኻዩ ህዝቢ ዘይዕገት ማዕበል፣ እምብለይ እምብለይ ኣይግዛእን የበል። ድምፅኻዩ ህዝቢ ዘይዕገት ማዕበል፣ እምብለይ እምብለይ ኣይግዛእን የበል። ትንሳኤኻ እዩ ናይ ሓርነትካ ደወል። ሓድነትካ እዩ ዘይድፈር ዕርዲ፣ ዝሰመረ ቅልጽም ዝተረረ ዓንዲ። ሓድነትካ እዩ ዘይድፈር ዕርዲ፣ ዝሰመረ ቅልጽም ዝተረረ ዓንዲ። ናይ ሓባር ጉዕዞዩ ዝሓጸረ መንገዲ። ሎሚ ይኹን ጽባሕ ከምቲ ዝሓለፈ ኣይርከብን ሰላም መግዛእቲ ከይተረፈ። ጸላኢ ንጥቕሙ መሬት ክመቓቕሎ ኣይትተዓመተሉ ሻምላኻ ናልዕሎ። ሓማሴን ሰራዬ ኮለጉዛይ ደንከል፣ ሓማሴን ሰራዬ ኮለጉዛይ ደንከል፣ መምሃር ሰንሒት ባርካ ጋሽ ኩሉ ምስ ሳሕል፣ ንዑ ንተኣከብ ጉዳይና ነዕልል። ወገነይ ወገንካ ብሃይማኖት ቀቢላ፣ ወጊድ ምፍንጫል ናይ ጥፍኣት ታኼላ። ወገነይ ወገንካ ብሃይማኖት ቀቢላ፣ ወጊድ ምፍንጫል ናይ ጥፍኣት ታኼላ። ሓንቲ ሓሳብ ትኹን ሃገርና ብኩላ። ሃገረይ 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 ኤሪትራ፣ ዓዲ ስገም ስርናይ ጣፍ ዕፉን መሸላ። ሃገረይ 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 ኤሪትራ፣ ዓዲ ስገም ስርናይ ጣፍ ዕፉን መሸላ፣ መደበር ባቡራት ማያት ቀይሕ ባሕራ። ኣብ ርእሰ ውሳኔ ናይ ህዝቢ ዘይኣምን፣ እንታይ ኣፍሊጥዎ ንሰላም ዝልምን? ኣብ ርእሰ ውሳኔ ናይ ኤሪትራ ዘይኣምን፣ እንታይ ኣፍሊጥዎ ንሰላም ዝልምን? ደላይ ሰላም ንሱ ደላይ ናጽነት፣ ደላይ ሰላም ንሱ ደላይ ናጽነት፣ ቅኑዕ ውግእ ዝኸፍል መስዋእትነት፣ ቅኑዕ ውግእ ዝኸፍል መስዋእትነት። ኣብ ርእሰ ውሳኔ ናይ ህዝብታት ዘይኣምን፣ እንታይ ኣፍሊጥዎ ንሰላም ዝልምን? ኣብ ርእሰ ሰልፍ ውሳነ ናይ ኤሪትራ ዘይኣምን፣ እንታይ ኣፍሊጥዎ ንሰላም ዝልምን? ደላይ ሰላም ንስዩ ደላይ ናጽነት፣ ደላይ ሰላም ንስዩ ደላይ ናጽነት፣ ቅኑዕ ውግእ ዝኸፍል መስዋእትነት፣ ቅኑዕ ውግእ ዝኸፍል መስዋእትነት። ደላይ ሰላም፣ ደላይ ናጽነት፣ ቅኑዕ ውግእ ብሓርበኝነት። ደላይ ሰላም፣ ደላይ ናጽነት፣ ቅኑዕ ውግእ ብመስዋእትነት። ድምፂ ህዝቢ ዘይዕገት ማዕበል፣ ብሓደ ኮንካ ኣይግዛእ እምበር። ድምፂ ህዝቢ ዘይዕገት ማዕበል፣ ብሓደ ኮንካ ኣይግዛእ እምበር። ደላይ ሰላም፣ ደላይ ናጽነት፣ ቅኑዕ ውግእ ብመስዋእትነት። ድምፂ ህዝቢ ዘይዕገት ማዕበል፣ ብሓደ ኮንካ ኣይግዛእ እምበር። እዋን ብጋሕጋሑ መሬት ገና ከይረፈደ፣ ራኢኹም ብራኢኡ ሕልምኹም ፍጹም ከይተጋህደ፣ ሰላም ናፊቕኩም ናጽዋዕኩም ፍትሒ ጠፊእኩም እባ ኣሕዋተይ ኣብዛ ጸላም ወርሒ። ስለ ራህዋ ክትብሉ ተቐቢልኩም መከራ፣ ክምህ እንከይበልኩም ሰጊርኩሞ ሰሃራ። በጺሕና ክትብሉ ኣብ ዓዲ ፍጡራት ሽግር ተኸሲቱ ዘይሃስስ ስምብራት። ወፂእና እናበልኩም ካብቲ ዘሳራጢ ባሕሪ ውሒጥኩም ባሕሪ ዝወሓጢ። ካብ ቀታሊ ኣምሊጥኩም እዋይ ናብ ቀታሊ ቁስልና ከይሓወየ ተደጊምና ቁስሊ። ብማዕበል ዋይዋይታ ባሕሪ ተናዊጹ፣ ጉይታኹም እንኮ ነይራ መሬት ንኽትረግጹ። ተጸባዪ ክብሰር ህላወኹም ክጉናዕ፣ ፍርሒ እምበር ትምኒትና ነበረ እንትንርዳእ። ላላላላ። ትጽቢትን ክውንነትን በቃ በበይኑ ኮይኑ፣ ብዝሓለፈ ህልቂት ልብና ብሕዝኑ፣ ምሕራድን ምጥሓልን ከክፉኡ ስማዕ ኮይኑ ክውንነት ሕልና ዘንብዕ። ኣሕዋተይ፣ ኣሕዋተይ፣ ኩልኹም ብሓፈሻ ደቂ ኤሪ ጻዕዳ፣ ደቂ ምድሪ ሓበሻ። ንሓዋሩ ዝተፈለኹም ኣብ ስደት መገሻ። ኣሕዋተይ፣ ኣሕዋተይ፣ ኩልኹም ብሓፈሻ ደቂ ኤሪ ጻዕዳ፣ ደቂ ምድሪ ሓበሻ። ንሓዋሩ ዝተፈለኹም ኣብ ስደት መገሻ። ልሳን ዘየጸኹም ዕሸላት ቆልዑ ኣብ ባሕሪ ሰለሊልኩም ናብ ሕልና ትጠርዑ። ፈጣሪ ይቀበልኩም ዘርጊሑ የእዳዉ፣ ኣብ ሰማይ ተኻሓሱ ኣብ ኤዱ እተዉ። ብማዕበል ወይ ዋይታ ባሕሪ ተናዊጹ፣ ዊንታኹም ኮኔራ መሬት ንኽትረግጹ። ልሳን ዘየጸኹም ዕሸላት ቆልዑ ኣብ ባሕሪ ሰለሊልኩም ናብ ሕልና ትጠርዑ። ፈጣሪ ይቀበልኩም ዘርጊሑ የእዳዉ፣ ኣብ ሰማይ ተኻሓሱ ኣብ ኤዱ እተዉ። ላላላላ፣ ላላላላ፣ ላላላላ። ተለል ቤለ ሄራራ፣ ለተለል ቤለ ሄራራ፣ ሲታቱ ወላሉ፣ ስካብ ለላልከሌኒ፣ በርቆ ወለሸዋሉ፣ ወቀይ ሀበ ለለቤ ነፍሱ ለዩ ወማሉ፣ ከፎ በርድ በሽሩ፣ ገረም ላተግራሩ። ገናተኒ ሊጋኪ ጀዋብ ከፈለ ዕንዋኑ፣ ደባይ ልብኪ ቴቡ ለደመን ዘበን መድሃሩ፣ ረሸሬ ለደውር እንደ ጋነ ለአግዋሩ፣ ክመትኒቱ ለበሸር እበን መስለ ለአባሩ፣ ወሰብ ንሱ መዳግም ጠቡ ወለድራሩ። ሴቲ ጦርስ ባሰላም፣ አለም ጀዲድ አብደኒ ረአሰ ጀሬ ለቀዳም፣ ስራይ ለሬድነ ጣዋላ ስኒን ዋዲ ወአያም፣ በንታት መን ኢሊትሬ ጀዋብ ነድ ወሰላም፣ ከሽመል ግርባ አቡዳ ጀበል ኻትሚን ወክራም። ሕሬ ግብለት አመመት ሀደፍ ሐዴት ወይማም፣ ባገበት ተርበበት ሸንት እንተ ክምስካን፣ ሰዋክን አፍጣረት ማሬ ፈግረት መቃዳም፣ ተሸሪጥ እመሊ አሪት ገብእ መደገም፣ ለተለል ቤለ ኤረረ። ተለል ቤለ ሄራራ፣ ለተለል ቤለ ሄራራ፣ እንተል ወሀነቲ በሐዋኖስ ለልሀሊፍ፣ ፈዳፍ ጠርፍ ረኪብ፣ ከብን ሀበር ይሸንን ያይ ወአማል ያሲብ፣ ትኔንትል ደገልል ወሺመ ለሰበ ከነቲብ፣ ድመል ሳይተት ከብጄ በዐል ሸክላሊ ምሰክብ። ተለል ቤለ ሄራራ፣ ለተለል ቤለ ሄራራ፣ ለአዳም ናፍስ ሰርላሊ፣ ፎገ ለባልስ ጊማዩ ባቀል እንቶ ዳሊ፣ አፋሬን በለ ምን ገብእ ክማለክ ለባሊ፣ አፋሬን ረሸ ምን ገብእ ዶበ ላብስ መንጋሊ። ግርም ቦ ተንቢ ለጊማይ ልትፈተር ለሰቦታን ነጊ፣ ዲብ ሳምንቱ ረፌ ኮከበ ቆደቢ፣ ስማት ተወላሉ ዕፌ ወያብ ረቢ። ተለል ቤለ ዌራራ፣ ለተለል ቤለ ዌራራ፣ ዘልም ቤተ ወልዴ ፎገ ወመቃዳም ሸባብ ለኢትፈቴ አይር እንቱ ልዳያ ለቢቦየ ነፌት ወከላ አይረ ደባ ተምቱ ዳፍር ተመሴ ከሰረ ወበሩድ ሸርግ ለነቂ ፈቴ። ሽገት ወለ ሰዋክኒ ለዕላማነ ይትበዴ ክርብ ለዳሊም አጥራፉ እተሪ ጀረር ወዴ ግልፋሻት ወፎጃጅ አርባን ምትርን ወዴ መታት ከሽፍ ለብስ ልግር ይትተጌ ለበካተ ፈዳዲ ሰነት ካምለት ይትገዴ። ስቤርየት ረምና በዐለ ለተርዲ ልትወሴ፣ ሄሳት ወለ ዘሪረት ለግሳት መቲክ ወዴ፣ ለክለለ ሰሮባይ ለነጉሹ ልትዐፌ፣ ወዶልቶተ ለአስልዩ ምን ላለ መትንገፌ፣ አፍሩስ ወአግማል ጠኔነ ለሩብየት እንፈቴ፣ ልሻራትነ ላተ ግላመረ ለልሐዴ፣ ባግት አርየቅ አሉ ጉምነ ፉየ ለትበዴ። ህዛረበ ወደንቦም ምልሺት ከረ አፋሬን በረቅ ለክፈ ወለሶብ ሰብከ ገብእ ለዱይና እብ ገበይን ውሰሮብ እንፈቲ ማላይና እንጣብጥ ዲብ ገሮብ ናሬ እግሉ ማላይና ንታለዩ መጆብ ምንትፈንተዩ ማላይና ፍንቲት ማካን ወገሮብ። አመዱ ማላይና ጣጋይ ቱምብል ወፋሪስ፣ ንትአሸሩ ማላይና ሐቴ ወክልኤ ወሳሊስ፣ ንትፈንተዩ ማላይና እነ ውሉይ ትባሊስ፣ ሐሬ መራ ሊጋና ገረዶ ሻይ ሰባሪስ። ኢንትከለብ እዱንያ። አልሐምዱሊላህ። ገሌ ከበር ሚ ተሀይበና? ኬር ወአማን። አልሐምዱሊላህ ሰኔትኩም ርኤና። ወእንቱም ገሌ ሚ ተከብሩና? አነ በአምነ ገበር። ስብሓንአላህ። በዲር እበ ቀድየት ለሑዬ። ምሓነ ለራይ ሌቀኑ እስከ 20 ሰነት ተ ስጅን ዋዲቱ። ዐበ እለ ዐበ፣ ዐበ። አነ በሽቆን እንደ አነ አዜመ የምነተ ክመ ጸተኒ ይባ። እትረከበት። እያ። ቀድየት አርዳ ሑካ። ቀድየት አርድ። አርድ። በስ እለ ቀድየት መረ በሽቆቅለትኒ ህሌ። አይ ረቢ ልግባእ ዲበ እድሪስ። እለ ቀድየት እለ። እኩም በይንኩም ሹቅልት ይለ። እለ አዳም ኩሉ። እለ ለይወ ጠበል ህድግ ወመና ጠራ። አነ በስ እንቱም። አነ ልግበ ሐዝ ወና ለውጣ ያሕወከ። ለኩም ኢተወባ። አነ ቢያ ይባ። በስ ደዓኩም ሌጠ እግል ረቢ። ደዓ ድንወዴ ሌነ ይበ ረቢ ልትከበተን ዲኮ። ከረቢ ልትከበተን እንሻአላህ። ወአነ አዜ ሐቆለ በጽሐኮ እሎም አሳልሕ ሰኒ ሙያ እንዴ ቤሎም እግሉ አቅብለኩም ትብል እንሻአላህ። ሰኒ ሰኔቲ። ሰኒ ሰኔቲ ይበ። መርሐባ ብከ፣ መርሐባ ብከ፣ መርሐባ ብከ። አባና። አይ። ገሌ እሎም ዐድ ጅመዕ። ዐድ ጅመዕ። ገሌ ገሌካሆም ከበሮም ብካ። ማለ፣ ይሻለ። ስብሓንላህ። ተማም። እሎም ዐድ ጅመዕ ለወዶም። ለወዶም። እስከ አርድ ለከዋጀ። ለከዋጀ። እንደ ለትሐደ ስብሓንላህ። እተ በሐር ከርቀብ ኢሎም። ስብሓንላህ። እስላም ይታለ። ሕበር ለመንጠሖም። አዜ ለሕበር ይመጽሖም። እለ ግብከ ኢተአዳግም ተጻብጠት እለ። አዜ አና ከመ ለእቤለኩም። እሎም አስማለ ሰልሙያ እንዴ ቤሎም። ለአቀብለኩም። ክምስል እንበጽሕ። ሰኒ ሰኒ። ደሐን ወዐሊ። መርሐባ። መርሐባ። እንሻአላህ። መርሐባ ብከ። እንሻአላህ። ሰለም፣ ሰለም፣ ሰለም። ሐፈዝ፣ ሐፈዝ ይባ። ላኢላሃ ኢለላህ ሙሐመድ ረሱሉላህ። ሙሐመድ ረሱሉላህ። ሰላም ዐለይኩም። ዐለይኩም ሰላም ወረሕመቱላህ። መርሐባ ብከ። መርሐባ ብከ። መርሐባ ብከ። ሰላመት። መርሐባ ብከ። መብሱጢን። ኩሉ መሌከ ኢተአምረኒ። ኢተአምረኒ ላኪን እሰመክ ልካ። መርሐባ። አናመ ገድቡ ወትእዛዝ ልብሉኒ። መን ትቤ? ገድቡ ወትእዛዝ ልብሉኒ። ገድቡ ወትእዛዝ። እትለ እዳረት እሸቄ። እተ እዳረት። መርሐባ። ጠብዓን ቀደም እለ ምሽክለት ዐለት እግልኩም ዲብ ግረህ ወማግረህ። ያዕኒ? አይወ፣ ሸክወት ቅዱማም ዐልኩም፣ ሕኩመት ናይ ቀራር ናሰት ህሌት። አያ። ከመ ትብል ህሌከ? ሕኩመት ምድር ምድር ሰላየት፣ እንደ ለግርከ ምነ ሰላየት። ምድር ምድር ሕኩመት ቱ፣ ወሕኩመት ወመስኪን ተሀበ ወትእዝቤ እግለ ከስስ ቤለው። ይባ። ምድር ሐቴ ለኩም ቱ። ይባ። ሰብር እንዴ። ሕኩመት ኮባና ቀራር ነሲ። ይባ ስምዐኒ። አነ ረሳለት እግል አብጽሕ ዲብኮ ምሽክላትከ ይሕለል ማሲ ዐሌኮ። ባው። ስምካሕ ኮይላ ከውበር። አነ ለረሳለት ተ። ወምድር ምድር ሕኩመት ትቤለው። ወገድም አብልስ ዴኩም። ተሐፈዝ የበለኩም ከባን ሐት ገድም። ተሐፈዝ፣ ተሐፈዝ። ሄያ። ደም ልግበእ ዲብ ሕኩመት እለ፣ ሕኩመት ከወበር ነቅዓ ነፍሲሁ። ማምና፣ ማምና። ሱብሓነላህ። ሰላም ዐለይኩም። ዐለይኩም ሰላም ወረሕመት። መርሐባ። የላ፣ የላ፣ ሄያ። እለ በግረ ከወሮት መጽአኒ ምነ ዳረት። ሕኩመት ቀራረ ነሰት ወምድር ምድር ሕኩመት ቱ፣ አሉ ቀበስ ትብል ህሌት ሕኩመት። እለ፣ እለ ከበር እሊ ከበር ዐቢ ቱ። ከበር ዐቢ ቱ ትቤ፣ ኧረ ዐለ ትቤ ለስካ ዳረት ላይ ሕኩመት። እግልሚ? ምን እሺ፣ ግምት ብታ። ግምት። ዲብ ረቢ እትሽኮ። ረቢ ለዐዴ። ባምነ። ፈሌ ኢፋሌ። ኢየሱስ፣ እሎም እዳረት እቶም ገይሶለኩም። ሐተ ግል ኢለልቀትር። ለቀራር ምን ዐል ማጽኩም ሀላ። ደሐን ቀራር እሊ። ሐለ ትብል ሌከ። ጊስ ኪወሉ ክም ከይሱ ተይውት። እስክ ምዶለ በአምነ። እስክ ረቢ ፈርድ። እግል ሐቅና ትንፋስ ነሀብ ወዐደን። አበ እግል ሐቅና ትንፋስ ነሀብ ወዐደን። እብ ተቃርብ ወእስሉብ። አይወ፣ ሄራር እግል ዐዳለት እብ ተቃርብ ወእስሉብ። ሕነ እግል ሐቅነ፣ አበ ሕነ እግል ሐቅነ፣ ህደም ኢኪድ ወሕጹብ። መንኮር፣ መንኮር ምን ልብላ ሽፍርካ ሕደት ወጠልቅ። አከይ ፍርድ ጠብዴና፣ ዲበ መስደድ ወክልቅ። ሸዐብነ ምድር ጠለቀ፣ አትራየማ ሰበብ አባ ወሐርብ። አበ ሸዐብነ ምድር ጠለቀ፣ አትራየማ ሰበብ አባ ወሐርብ። ራትዐት ንጽበጥ፣ አበ ራትዐት ንጽበጥ ኢነፍዐነ ወሸታት፣ ምን ዋጅብነ ኢንህረብ፣ ኤታን ነፍግር ወስታት። እብ ብሩር፣ አበ ብሩር፣ ኢንትቀመድ እተ ወኢንትሄብ እተ። አበ ብሩር፣ ኢንትቀመድ እተ ወኢንትሄብ እተ። ኢንትከለብ እዱንያ። ሸካት ምስማር ምድር፣ ከልስከብ ወልሕደር። ሸካለብ ነዊር ታይዳ፣ ናም ዕናምር ሕምኪ ለፈግረ፣ ኤማክ ሴፋሁ ለትርሃ። ወወዳይ ብሰኒት ለፊናታት ማሞ ወመታሊት፣ እንታቱ ሕገ ገቢል ወእንታቱ ምስማር ምድር፣ ከልስከብ ወልሕደር። ሸካለብ ነዊር ታይዳ፣ ናም ዕናምር ሕምኪ ለፈግረ፣ ኤማክ ሴፋሁ ለትርሃ ለትርሃ። ምርወታ ወምረዳ በናት ኣይትትዓረ መንቱ ልግለክ ዓደላ። እት ገሮብካ እንዴ ትትሴጀወን እንካልካ ሓባሮት ትኩር ዔደራ። እት ገንድል አቴካሃ ክም ድላለት እብ ሰንደላ። ምራበጅከ ወረስካሃ ከብድ ናክሸት ከንፈራ። ንሱ ሸፉ ዐልካ አጥፋእካሁ ለፍያት ከለቱ ሕዋላ። ሸካለብ ነዊር ታይዳ፣ ናም ዕናምር ሕምኪ ለፈግረ፣ ኤማክ ሴፋሁ ለትርሃ ለትርሃ። ወወዳይ ብሰኒት ለፊናታት ማሞ ወመታሊት፣ እንታቱ ሕገ ገቢል ወእንታቱ ምስማር ምድር፣ ከልስከብ ወልሕደር። ሸካለብ ነዊር ታይዳ፣ ናም ዕናምር ሕምኪ ለፈግረ፣ ኤማክ ሴፋሁ ለትርሃ ለትርሃ። ባከታ ከብድ ወንዳይ እቲ ትምሕቅ ደላት ርሕመት ዐነና። እተ ተርቴ ጀላብ ዐዳ ወምድር አትባል ሐቱ ሳብት እንቱ ኤማና። እድንየት ፈንቴካሃ ሸንሀትና አትመምካሃ ብሶትና አሽነንካሃ እብ ደምካ አብረትካሃ። ገሮቢት ከጸብ ተሳረሕኩ ሑካ ሐድር ሀላ ለማኔት። ሸካለብ ነዊር ታይዳ፣ ናም ዕናምር ሕምኪ ለፈግረ፣ ኤማክ ሴፋሁ ለትርሃ ለትርሃ። ወወዳይ ብሰኒት ለፊናታት ማሞ ወመታሊት፣ እንታቱ ሕገ ገቢል ወእንታቱ ምስማር ምድር፣ ከልስከብ ወልሕደር። ሸካለብ ነዊር ታይዳ፣ ናም ዕናምር ሕምኪ ለፈግረ፣ ኤማክ ሴፋሁ ለትርሃ ለትርሃ። ወወዳይ ብሰኒት ለፊናታት ማሞ ወመታሊት፣ እንታቱ ሕገ ገቢል ወእንታቱ ምስማር ምድር፣ ከልስከብ ወልሕደር። ሸካለብ ነዊር ታይዳ። ከደማቶ።